ลานุเปียวไปไว้เลย26ชั่วโมงจอยบัดตั๋วไปโหลฮ่าดีมองลี่เนี่ยไอ้น้องพี่มาล่ะละแท้มาล่ะสอละน้องนั้นนี่ตรุบัดตั๋วไปลานุอ่ะนุนี่ตรงหล่านี่ตรงบาไปโหลตรุเนี่ยละแท้มาแลโหลอืมเนเน่ไผ่ดิไว้ถั่วลาไปปอเนาะตะชู่ดิโหลเอาโหลไผ่ดิไว้ถั่วลาไปสอลานุอ่ะแล้วไฮลาไม่ไฮแน่หรอซอรี่เว้สภาพจําไม่เปียวนั้นบลอไล่ตาตามีบลอไล่ตานะเซ่6เอามายาตู้เนี่ยโปรไฟล์มาชี้ท่าอ่ะมั้ยมิงลาวะโอเคရှင်ซาริตากาไดเรคเตอร์ซูโมเมนบ่เนาะที่ปูปูเอนเตอร์เทนเมนต์อันนี้เราโทรหลุดอ่ะอะแค่อะหมายย่อไม่ถูกหรอกนักคันตรงคันหลอกบ่เว้ยดาใบแม้โหลานุด้วยตลอดกูบ่เนาะยินคงอะไรคันบ่ฮอกมะมาอีบ่อ๋อมะมาอีครับโอเคရှင်มะมาอีแล้วแม้ลุงเงกาดาลุงเงดิอีเว้ยป่าเรกามามาดีมาตะอูดีต้องมะมาอีป่าอ่ะฮะ เออเอลโลมิโอเวนนี่ว่าเนาะだแม้โหลานุคาแรคเตอร์นี้เนี่ยเลยเนเน่เซ็นมาเลยอ๋อโอเคရှင်ลานุก็ไอ้อํานาจเตี่ยวเนี่ยเอาเนี่ยไปส่งอ่ะป่ะเนาะเตี่ยวส่งเนี่ยเอาเนี่ยไปส่งอ่ะไปแม้จันเนี่ยตัวนี้จ้ะลานุอ่ะไล่เล่ลาอ่ะไล่เล่ลาတော့อกုံลงบลูย้ายเลยสรเอาด้วยจုံยาวไล่เล่ลาတော့อกုံลงเนาะเมียนบูตัวได้ရှင်ဟုတ် ซาริดาสรบ่เนาะดิคลีดิลุงเงยยังฉิจะได้อัจฉิญิยังฉิจะได้ดิลุงเงยอุสุยบ่เตี่ยวเนี่ยเตี่ยวกุญีจะได้เพ้มมาจะได้จุกจ่ายเลยอตุตุอ่องเมียนแล้วอตุตุฮะดาမျိုးตรุปะท่าราရှင်ฮะอ่ะอำมาเตียรออจีจีเวโหว่าบาเลซิงวันมาริมเลยลงว่าอำมาเตียเอาผิดตัวบ่รู้จังเลยเปียเอ้าเปียวลูกยามยารอไม่ติดอยู่だแม้ไม้หมองนี่ซะลั่นบ่เนาะだแม้อ่ายินนี่ข่มวิจีนี่นัดเนี่ยลานุเทนเนี่ยตูก็ออกัสลากงลောက်กะย้ายตา August September September August September ลาก่อนเฮาไอ้ลောက်กะย้ายตาเฮาอะแต่กวยพี่บ่อะแต่อ่ะออกัสลา15ยะนี่อ่ะกวยพี่ออกมา23rd Augustมา 23rd Augustมา ยายกุเยดิ อาลองอ่ะ23ตုံးมา23 Augustมา ยายกุเยดิอาลองอ่ะซ่าอ่ะสรเฮาอ่ามูกะล่ะไอ้มาอืมไอ้มามูกะบลูเอ้ามูกะเนี่ยงูได้เฉยมาเนี่ยญาติเยอะเส้นเนี่ยอะเต้ดิอ่ะกวยอ่ะอิจิเจกวยอ่ะญาติเยอะเส้นเนี่ยบูดี้ชุบลงไปเอาลงงูไล่ตาบ่ายามเลยตุ้ยไล่ไปแล้ว ဟုတ်တယ်ဟုတ်တယ်ဟုတ်တယ်အမ်ကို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 ပဲစဉ်းစားအော်အော်ကြည့်ကိုတိလေးများဖြစ်နေလားမသိဘူးပေါ့နော်အဲ့လိုမျိုးလေးတော့ဖြစ်တယ်ရှေ့ဟုတ်အဲ့တော့အဲ့ငိုရတဲ့အခန်းမှာလဲအဲ့ဒါကိုပဲတွေးပြီးတော့ငိုလိုက်တာအဓိကလာနုအဲ့ငိုရတဲ့အခန်းမှာအော်အသူ့မမေနဲ့ငါတွေးလို့မရတော့ဘူးသိရမလားဒီလိုတွေဖြစ်သွားတဲ့အချိန်ကြတော့အားနာတယ်လေးမျက်နှာချင်းမဆိုင်ရတော့ဘူးဆိုပြီးသ
ရှိပါသေးရဲ့ဒီပြင်သစ်သမရလေးမက်ခရွန်ဆိုလို့ရှိရင်24နှစ်กว่าတယ်သူကမှတကယ်မောင်းနေမောင်းလုံးဝလုံးဝ Pro Max သူတို့ဆို24နှစ်กว่าတာဟုတ်ဟုတ်တယ်เนาะဟို MTV လဲအောင်လေးနဲ့မှလဲအဲ့လိုပဲเนาะဟိုအောင်လေးကလှနှုတ်ထားရဲ့လှနှုတ်မှာအသေးတွေ꿰กว่าလေဟိုဟုတ်တယ်เนาะဟို Happy Ending လဲမပေါ့อืมရှင်အခုရိုက်ရတယ်တဲ့မှာ happy ending မနဲ့မောင်မှာ happy ending နေမပေါ့ဟုတ်တယ်နောက်ခါကျရင် happy ending လေးရိုက်အောင်မှာ happy ending ရှိခဲ့ပါ happy ending ရှိတလို့လို့မရှိတလို့လို့မမဆောင်ဖြစ်နေဒီဘက်ရှိလိုက်နောက်ဘက်မရှိလိုက်ရဲ့အာလာနုပြောပြီးွားရေလေ26 29ကြောင်းဘတ်သွားပြီလို့အာလာနုမီဒီယာတွေကအများနဲ့မေးလေးရှိရဲ့ဟာဒီမောင်လေးနဲ့အိမ်အောင်ပြီမှာလားလက်ထပ်မှာလားဆိုတော့နောက်နှစ်နှစ်နေတို့ကဘတ်သွားပြီလာနုကနုနေတော့လှနေတော့ဘာဖြစ်လို့တို့နဲ့လက်ထပ်ရမှာလဲလို့อืมမရတော့ဘူးမရတော့နည်းနည်းဘိုက်တွေပါထွက်လာပြီပေါ့နော်တချို့တွေလို့အဲ့လိုဘိုက်တွေပါထွက်လာပြီဆိုလှမ်းတော့လိုက် high လာမ high နဲ့တော့ sorry ပဲစကားပြန်မပြောဘူးတမ်းပလော့လိုက်တာတမ်းပလော့လိုက်တယ်ညာလှမ်းတော့ချက်တယ်ဆိုရင်26အောက်မှာ26အောက်မှာရသူ့ရဲ့ profile မှာရေးထားရမယ်26အောက်ပါပြီးရင်လာစနေသားပါဆိုလှမ်းတော့ပုတ်တဖူးဆိုတော့လေအားသာကြတော့ရှိဘယ်ဟာလဲ26အားသာကြတော့ရှိတော့ဒါဆိုတော့ဆရာကြီးလှုပ်ချင်တယ်လေမမေးမသိသေးပါဘူးမအားရခစ်တုံးကဒီလိုဆိုဆရာလှုပ်ချင်တာအားအကြောင်းလှမ်းတော့อือဟွချွဲတာကြတော့မချွဲချင်ဘူးလားတခါလေးလားอือချွဲတယ်ချွဲတယ်တခါ तू မချွဲရအောင်ကိုချွဲရပါဘောအခုလက်ရှိကတော့လှမ်းတော့ဒီလိုပဲပေါ့မမဆောင်ပဲပေါ့
ပြောလိုက်မပြောလိုက်ဟုတ်ပါဒါပေမဲ့အခုလောလောဆယ်ကတော့လာနုမေကပ်အာတစ်စီရဲ့အခုဆိုရင်လာနုမှာ16နှစ် PA လဲရှိတယ်ဆိုတော့အခါကျတော့လာနုအဆင်ပြေနေအခုသူတို့လိုက်လာတယ်ဆိုတော့အရင်အဆင်ပြေရဲ့နောက်ပြီးတော့လာနုဟို18နှစ်မယ်လေးအန်နာ train နေတယ်ဆိုတော့ဒီကလေးနဲ့လာနု blog ရရင်လည်းအချိန်ကိုဖြတ်တန်းနေပါတယ်ဟုတ်ရှိတယ်လာထွက်လာရင်ပြောမယ်အဲဒီဇာရိတ်တာကတော့တကယ်ပါလာနုအတွက်ဟိုစင်းဝမ်းအပထမဆုံးရိုက်တဲ့ရက်မှာပဲလုံးဝလုံးဝအယမ်းရှင်ခုံရတာဟုတ်ကဲ့ပါရှင်အလာနုကိုပေါ့နော်ဒီရိုက်ကူခွင့်ပေးတဲ့ဘိုးဘိုးအင်တာတိန်မန့်နောက်ပြီးရဲ့အခါကျတော့ဆရာကျော်လွင်တို့အကုန်လုံးအယမ်းကျေးဇူးတင်ပါတယ်နောက်လာနုဘာမှနားမလဲတဲ့အချိန်မှာလာနုရဲ့စကားပြောလေးတန်အတက်အကြတွေအကုန်လုံးကိုတင်ပေးတယ်ရှင်ဟိုဦးကျော်ဘာအကုန်လုံးကတင်ပေးကြတယ်အပြီးရဲ့အခါကျတော့လာနုအယမ်းဒုက္ခရောက်နေတဲ့အချိန်မှာအချိုးအပိုးလုပ်ပေးတဲ့အိတ်အိမ်မိတ်ကပ်အိတ်အိမ်တို့ဝေဖြိုးတို့လည်းအယမ်းကျေးဇူးတင်ပါတယ်လာနုအ3-4ခန်းပဲပါပေမဲ့အဲ့ဒီအခန်းလေးကိုပဲအပိပေးပါလို့ကျေးဇူးအများကြီးတင်ပါတယ်ရှင်ဟုတ်